ମୟୁର ପକ୍ଷୀ ଦେଖିବା ପାଇଁ ବହୁତ ସୁନ୍ଦର ହୋଇଥାଏ ଏବଂ ମୟୂର ପଙ୍ଖାକୁ ସୌଭାଗ୍ୟର ପ୍ରତୀକ କୁହାଯାଇଥାଏ। ଯଦି କୌଣସି କାର୍ଯ୍ୟ ବାରମ୍ବାର ଅସଫଳ ହେଉଥାଏ କିମ୍ବା ଅଟକୁଥାଏ ତେବେ ମୟୂର ପଙ୍ଖା ପାଖରେ ରଖିଲେ ତାହା ସଫଳ ହୋଇଥାଏ। ଶୋଇବା ଘରର ପୂର୍ବ ଦିଗରେ ମୟୂର ପଙ୍ଖା ରଖିବା ଦ୍ୱାରା ସମସ୍ତ କାର୍ଯ୍ୟ ସଫଳ ହୋଇଥାଏ ଏବଂ ଅଟକିଥିବା କାର୍ଯ୍ୟ ସମ୍ପୂର୍ଣ୍ଣ ହୋଇଥାଏ। ଯଦି ଆର୍ଥିକ ସମସ୍ୟା ଦେଖାଯାଉଥାଏ କିମ୍ବା ପଇସାର ଅଭାବ ଦେଖାଯାଏ ତେବେ ପଇସା ରଖୁଥିବା ସ୍ଥାନରେ ମୟୂର ପଙ୍ଖା ରଖିବା ଦ୍ୱାରା ତାହା ଦୂର ହୋଇଥାଏ। ଆଲମାରିରେ ମୟୂର ପଙ୍ଖା ରଖିବା ଦ୍ୱାରା ଆର୍ଥିକ ସ୍ଥିତି ମଜବୁତ ହୋଇଥାଏ ଏବଂ ରୋଜଗାରର ନୂତନ ଦିଗ ଖୋଲିଥାଏ। ମୟୂର ପଙ୍ଖା ବହୁତ ପ୍ରଭାବଶାଳୀ ହୋଇଥାଏ ସେଥିପାଇଁ ପାଖରେ ରଖିବା ଦ୍ୱାରା ଅନ୍ୟ ଲୋକଙ୍କ ସକାରାତ୍ମକ ପ୍ରଭାବ ପଡ଼ିଥାଏ। ପାଖରେ ମୟୂର ପଙ୍ଖା ରଖିବା ଦ୍ୱାରା ଅନ୍ୟ ଲୋକଙ୍କ ଶତ୍ରୁତା ଭାବ ଦୂର ହୋଇ ମିତ୍ର ଭାବ ପ୍ରକାଶ ପାଇଥାଏ। ଘରର ମୁଖ୍ୟ ଦ୍ୱାରରେ ମୟୂର ପଙ୍ଖା ଲଗାଇବା ଦ୍ୱାରା ଯଦି ଘରେ ବାସ୍ତୁ ସମସ୍ୟା ଥାଏ ତେବେ ତାହା ଦୂର ହୋଇଥାଏ। ପିଲାମାନଙ୍କ ପଢ଼ିବା ଘରେ ଯେଉଁଠାରେ ବହିପତ୍ର ରହିଥାଏ ସେଠାରେ ମୟୂର ପଙ୍ଖା ରଖିବା ଦ୍ୱାରା ପାଠରେ ପିଲାଙ୍କ ମନ ଲାଗିଥାଏ। ପିଲାମାନଙ୍କ ବହି ଖାତାରେ ମୟୂର ପଙ୍ଖା ରଖିବା ଦ୍ୱାରା ପିଲାଙ୍କ ଲେଖାପଢ଼ା ପ୍ରଭାବଶାଳୀ ହୋଇଥାଏ। ବାସ୍ତୁଶାସ୍ତ୍ର ଅନୁସାରେ ମୟୂର ପଙ୍ଖାକୁ ଘରର କାନ୍ଥରେ ଲଗାଇବା ଦ୍ୱାରା ସୁଖ ସମୃଦ୍ଧି ବୃଦ୍ଧି ହୋଇଥାଏ, ତା ସହିତ ଧନ ବୃଦ୍ଧି ହୋଇଥାଏ। ଜ୍ୟୋତିଷ ଶାସ୍ତ୍ର ଅନୁସାରେ ଠାକୁର ଘରେ ଠାକୁରଙ୍କ ପାଖରେ ମୟୂର ପଙ୍ଖା ରଖିବା ଉଚିତ, ଏହା ବହୁତ ଶୁଭପ୍ରଦ ହୋଇଥାଏ। ସାତଟି ଏକ ସମାନ ମୟୂର ପଙ୍ଖାକୁ ଫ୍ରେମ୍ରେ ବାଇଣ୍ଡିଂ କରି ଘରର ପୂର୍ବ ଦିଗରେ ଲଗାଇବା ଦ୍ୱାରା ଶୁଭ ହୋଇଥାଏ। ଦୁଇଟି ମୟୂର ପଙ୍ଖାକୁ ଶୋଇବା ଘରେ ଲଗାଇବା ଦ୍ୱାରା ସ୍ୱାମୀ ସ୍ତ୍ରୀ ମନାନ୍ତର ଦୂର ହୋଇଥାଏ ଏବଂ ସମ୍ପର୍କ ମଜବୁତ ହୋଇଥାଏ। ମୟୂର ପଙ୍ଖା ଘରର ନକାରାତ୍ମକ ଶକ୍ତିକୁ ନଷ୍ଟ କରିଥାଏ, ଯାହାଦ୍ୱାରା ଦାମ୍ପତ୍ୟ ଜୀବନ ସୁଖମୟ ହୋଇଥାଏ। ଘରେ ଯଦି ବାସ୍ତୁଦୋଷ ଥାଏ କିମ୍ବା ଅଶୁଭ ହେଉଥାଏ ତେବେ ମୁଖ୍ୟ ଦ୍ୱାରରେ ଗଣେଶଙ୍କ ସହିତ ତିନୋଟି ମୟୂର ପଙ୍ଖା ରଖିବା ଦ୍ୱାରା ଶୁଭ ହୋଇଥାଏ। ନିଜର ଯାନବାହନରେ ମୟୂର ପଙ୍ଖା ରଖିବା ଦ୍ୱାରା ଶୁଭ ହୋଇଥାଏ ଏବଂ ଦୁର୍ଘଟଣା ଜନିତ ସମସ୍ୟା କମ୍ ହୋଇଥାଏ। ମୟୂର ପଙ୍ଖା ସରସ୍ୱତୀଙ୍କ ପ୍ରିୟ ହୋଇଥାଏ, ତେଣୁ ପିଲାଙ୍କ ପଢ଼ିବା ଘରେ ଫ୍ରେମ୍ କରି ରଖିଲେ ଲାଭକାରୀ ହୋଇଥାଏ। ପିଲାମାନେ ଯଦି ଜିଦ୍ ସ୍ୱଭାବର ହେଉଥାନ୍ତି ତେବେ ତାଙ୍କ ଶୋଇବା ଘରେ ମୟୂର ପଙ୍ଖା ରଖିବା ଦ୍ୱାରା ପିଲାମାନଙ୍କ ସ୍ୱଭାବରେ ସୁଧାର ଆସିଥାଏ। ମୟୂର ପଙ୍ଖା ଘର ପାଇଁ ଶୁଭ ଏବଂ ପୂଜନୀୟ ହୋଇଥାଏ, ତେଣୁ ତାକୁ ତଳେ ପକାଇବା ଉଚିତ ନୁହେଁ ଏବଂ ହାତ ସଫା କରି ଧରିବା ଉଚିତ। ଯଦି ବହୁତ ପରିଶ୍ରମ ପରେ ବି ଆର୍ଥିକ ସ୍ଥିତି ସୁଧୁରୁନଥାଏ ତେବେ ମୟୂର ପଙ୍ଖା ଘରେ କିମ୍ବା ଦୋକାନରେ ରଖିବା ଦ୍ୱାରା ଆର୍ଥିକ ସ୍ଥିତି ମଜବୁତ ହୋଇଥାଏ। ଗ୍ରହ ଦୋଷ ଦୂର କରିବା ପାଇଁ ତିନୋଟି ମୟୂର ପଙ୍ଖାକୁ କଳା ସୂତାରେ ବାନ୍ଧି ଘରେ ରଖିଲେ ଶୁଭ ହୋଇଥାଏ। ଘରେ ଅଳଙ୍କାର କିମ୍ବା ପଇସା ରଖୁଥିବା ସ୍ଥାନରେ ମୟୂର ପଙ୍ଖା ରଖିବା ଦ୍ୱାରା ମଙ୍ଗଳ ହୋଇଥାଏ ଏବଂ ଆର୍ଥିକ ସ୍ଥିତି ମଜବୁତ ହୋଇଥାଏ। ଘରେ ଡ୍ରଇଂ ରୁମ୍ରେ ନାଚ କରୁଥିବା ମୟୂରର ଫଟୋ ରଖିବା ଦ୍ୱାରା ଶୁଭ ହୋଇଥାଏ, ତା ସହିତ
सुख शांति वृद्धि होइथाय। स्वामी स्त्री भितरे जदि बारंबार कलह लागुथाय तेबे सोइबा घरे मयूर पंखा लगाइबा द्वारा मंगल होइथाय एवं कलह दूर होइथाय। सोइबा समय रे तकिया तले मयूर पंखा रखिबा द्वारा मंगल होइथाय एवं विद्या प्राप्ति होइथाय। तकिया तले मयूर पंखा रखि सोइबा द्वारा अचानक धन प्राप्ति होइथाय एवं खराब स्वप्न आसि नथाय। सोइबा समय रे तकिया तले मयूर पंखा रखि सोइबा द्वारा परिवार लोकंक उपरे सकारात्मक प्रभाव पड़िथाय। परिवारर समस्त लोक जेउठारे एकाठी बसंती सेठारे मयूर पंखा रखिबा द्वारा समस्ते कार्यरे सफल होइथांदे। मयूर पंखा नियमित दर्शन करिबा द्वारा सकारात्मक शक्ति वृद्धि होइथाय एवं धीरे धीरे धनशाली कराइथाय। जदि स्वामींकर अन्य महिलांक सहित संपर्क वृद्धि होउथाय तेबे सोइबा घरे मयूर पंखा रखिबा द्वारा ताहा दूर होइथाय। जेउ घरे ठाकुर पूजा प्रत्येक दिन करा जाए सेठारे केबे धनर अभाव हुए नाही एवं ठाकुर घरे मयूर पंखा रखिबा उचित। बौद्ध धर्म अनुसारे मयूर पंखा को अंतरर परिप्रकाश भावे विचार एवं मान्यता दिया जाइछि। ईसाई धर्म अनुसारे मयूर पंखा को पुनर्जन्म अमरता एवं आध्यात्मिक शिक्षा स्वरूप भावे विवेचना करा जाय अछि। इस्लाम धर्म अनुसारे मयूर पंखा को जन्नतर दरवाजा पाखरे थिबा शाही बगीचा प्रतीक सहित तुलना करा जाय छि। मंगलवार किंबा शनिवार दिन हनुमानक सिंदूर मयूर पंखारे लगाई नदी रे भसाइबा द्वारा शत्रुनाश होइथाए। जदि पिला माने बेसी कांदुथांती किंबा चिड़चिड़ा हेउथांती तेबे सोइबा घरर छात पंखारे मयूर पंखा लगाइबा द्वारा ताहा दूर होइथाए। खराब नजररु पिला मानंकु रक्षा करिबा पई मयूर पंखा को ताबीज रे रखी पिलांकु पिंधाइबा उचित। आर्थिक लाभ पाइबा पई हेले राधाकृष्ण को मयूर पंखा अर्पण करि किछि दिन परे ताकु आणि घरे रखिबा द्वारा मंगल होइथाए। ज्योतिष शास्त्र रे मयूर पंखा को पवित्र वस्तु कहा जाए तेणु मयूर पंखा पाखरे रखिबा द्वारा जातकरे राहु दोष दूर होइथाए। जदि घरे झिटिपिटी किंबा कीटपतंग अधिक हेउथांती तेबे मयूर पंखा कांथरे लगाइबा द्वारा ताहा घरे प्रवेश करि नथांती। जदि आपण अन्य को आकर्षित करिबाकु चाहुथांती तेबे गोटिए मयूर पंखा को रेशम कपड़ा रे बांधी पाखरे सबुबेले रखिबा उचित। जदि काहाकु वशीकरण करिबाकु चाहुथांती तेबे तांको फोटो सहित मयूर पंखा पाखरे रखिले तीव्र वशीकरण होइथाए। जदि स्वामी किंबा स्त्री घर छाड़ी अलगा रहुथांती तेबे प्रत्येक दिन गोटिए करी 11 दिन कृष्ण को मयूर पंखा अर्पण करिबा द्वारा स्वामी स्त्री कलह दूर होई संपर्क मजबूत होइथाए। आपण पसंद करुथिबा पुरुष किंबा महिला को मयूर पंखा उपहार देबा द्वारा संपर्क दृढ़ होइथाए। जदि घरे बारंबार विवाद देखा देउथाए तेबे घरर पश्चिम कांथरे मयूर पंखा रखिबा द्वारा समस्त विवाद दूर होइथाए। जदि जातकरे काल सर्प दोष थाए तेबे मयूर पंखा को ताबीज करी बेकरे पिंधिले काल सर्प दोष दूर होइथाए।
ମୟୂର ପଙ୍ଖା ବହୁତ ଶୁଭ ଏବଂ ଲାଭକାରୀ ହୋଇଥାଏ। ସେଥିପାଇଁ ଏହାକୁ ପ୍ରତ୍ୟେକ ଘରେ ରଖିବା ଉଚିତ। ଏହି ଭିଡ଼ିଓଟିକୁ ଲାଇକ୍, ଶେୟାର ଏବଂ ଚ୍ୟାନେଲକୁ ସବସ୍କ୍ରାଇବ୍ କରିବା ପାଇଁ ଆପଣମାନଙ୍କୁ ଅନୁରୋଧ।